በዲራ ብዙሕ መሳጢራ። እት ሄራር ሐያት ሕሳን ዐላው ማከይ ሕሳን ስለል ውድት ክል ወሰብ ወሴፋቱ ዲብ ገበይ። ወማከይ ስለል ጭዊት ወጎማት ተሸክፈከ ምን መርበይ። እት መንበረት ሐያት ፍንቲት ህሌት ወቲላ ወድንያ ምን በዲራ ብዙሕ መሳጢራ። እት ሄራር ሐያት ሕሳን ዐላ ወማከይ ሕሳን ስለል ውድት ክል ወሰብ ወሴፋቱ ዲብ ገበይ። ወማከይ ስለል ጭዊት ወጎማት ተሸክፈከ ምን መርበይ። ቅስመት ዶል ጀምዐካ ሰብ ሻም ገብእ መታሊት ወዶል ፈናቴካ በንበነ ገብእ ቀበሊት። ዕረግ ወትከሬታ እድንያ ገበይ ለውሊት ወረክባ እንክሩ ሕብዕት ትትቡ ወክሪት ነብር ቀበት መሳጢር ፍንጌ ድሊት ድሊት። ብዝሕት ዲብ ትተምኔ ሕድት ሐግል ዐቅረታ ወሻም እንዴ ትሴ ፍትት ሐግል ለዘታ። ላይትቀሰመት ምነ አፍ መልጭ ልዕመታ። ንየት እኪት ወለሸክ ፈጅር አከይ ስምዐታ ዐገብ ኒበል እግላ ምን ሕዱዱ ለሰሐታ። ዲብ ሐያት ለሀላ ብዙሕ ለሐስብ ወየሙም ኢኮን ለወድ ሚናድም መስክ ሔዋን ለለሙም። ኡሩ ኩባ እንክሩ በኑ ለሐስብ ወየሙም እድንየማ ሳጢራ ምን ዳግሙ ኢተሙም ምስጢር ቀበት ለምስጢር ምን ኢወስክ ኢገሙም ምስጢር ቀበት ለምስጢር ምን አብራይ። እለ ወለት ለህዳይ ራድየት ይህሌት። ትም በሊ ዛቱ፣ እንቲ እት አፍዋ ቅደት ገአክ እግለ። ህዳይ እብ አያ ገበይ ረድዩ ኢትረድዩ። ጋሬሎ ሀተ ለወለትኩም። ላካያ ዲቤ ለወለት። ንቀየማ ዲቤ። ጀማል፣ ተሐጼት በህለት ተሀዴት በህለት ኢኮን። አዜ እንተ ስብር ውዴ። ፈጅር ሄና በሊስ ብጎረ። ሰኒ ሌከ ከማል፣ ላኪን አሳስ ህዳይ ሕጻይ ቱ መስለኒ። ኢፋሉ፣ አሳስ ህዳይ ረዳ ወርድዋን ቱ። ረያት ሐቆ ኢረዴት እበ ገብእ አለቡ። ረያት በስ እሻመ እንዴ ሳብተት ይሐዜ እግል ቲበል በ። አዜ በስ አርሐ ቤ። ነገሰ ይላል። ራይ፣ እንቲ ወለት በኪተት ምን ዐልኪ፣ ሼጣን ኮፈት ሰቀለ ዲብ። ይባ፣ አነ ወእሊ ናስ ምስል እግል ንንበር ኢንቀድርን። እሊ ናስ ሚ ጋብእ ቱ? እብ ምርካቡ ልግበእ ወብዕደቱ እብ ክሉ ምስልነ ለገይስ ቱ። ሐሬ፣ ሐተ ወላትነ እንቲ ሰበት ቱ ጾርኪ ኢከብዴነ። መዋድቅኪ እግል ነአስኔ ወብርሃንኪ እግል ንርኤ ሰበት ሐዜና ቱ። አደሮ። ዳይመ ቀሮሩብ ህለ። ወገዐት ገቢለት ቴን እብ ዐባይ ትትገሴ። አደ እንተ በስ መዳሊትከ አዳሌ ወዋጅባትከ አትምም። እሊ በስ ሸገጣ ምን ሓሉ። አይ ሓጀት ጃሂዘት ህሌት። ምን መዳሊት ናየ ኢትፍረህ። ያ ረቢ በስ ለህዳይ እብ ሰላመ አምጽአነ በኒ ኢኮ ዮም ዓመት ወድሕትከ በንቀራሩ ጋቢ ያለሃ። በርከት ገብአት። በርከት ትግበአትከ። ረቢ ልስዴነ። አሚን እንሻላ፣ አሚን። ወድ ሐላል እንተ ሀብ። መርሐባ ደሐና። መርሐባ። ሐተ ወለት ዕንቅል ኖሼ እንሰ መወልሀየት አስትል ኢታጽብጤነ ራየት። አነ በስ ይሐዝዩኒ እበ። ራየት ሼጣን አውዝ እብለክ ህሌኮ። አነ ህግያዬ ሐቴ ተ። እብ ረቢክም እንተ ምነ እለ ቤት አነ ወእንተ ምስል እግል ትንሰአነ ኢኮኒ። ፍገር ምን እለ ጋጨ ያለ። ወርገይ። ራፍዒት አልቀለም ትርፈዐክ። ወላሂ ያ ናፊዕ፣ አነ ጀሀት ድካን እግል ኢጊስ ቱ። ለገብአትከ አጊድ እግል ትግበእ በዲበ ይባል። ዮም ለሸቀለት እግል ነአትምመ ነሐዛን። ለመ ላኪን ዲበ ሽቁል ሀለ እግልዬ ቴለኒ። ተማም። ወለሸቀለት ክመ አምር ሌከ፣ እመ ነአመ ክም ኢተምም ኖስካመ ተአምራ። ፍዕለን፣ ፍዕለን ያ ናፊዕ፣ አናመ ድውልት ዲብዬ ዐለት። ዝያድ ሄነ እግል እርከባ ቱ። አይ ሓጀት ለተሀድግ ለወጅህ። خلاص كويس. خلاص بالله. يلا، الله يسهل. አናዲ በዲረ ዲብ ሰመት ይዐልኩ። መስኪን ጀማል። እበኒ ዲብ ሰቦት ተርፈ በለቱ። አህ። አኼር ሕቼ። ይማምዬ ቀዌኩ። ኩሉ ሐየሬኒ። ጀማል ወከማል ተአኸረው። እግል ወቅት ገሌ ሐል ኢንወዴ። ከፎ? እንቲ ወጀማል ምን ለዐታርቦ። ስከ። እት አቅርደት በይነ ለትነብር ሐል ጀሌ። ምስለ አያምኩም ጣኑ። ወክሉ ለቴለል አነ ኖሼ እፍህማቱ። እለ ሐል ትብልዮ? ሐል ምን ኢትገብእ ምን ደማቱ ሻፍጋት ደሐን ተ። የምክን እግል ኬርክ ገብእ ከሐል ወለንየትክ ተትአመር። ከንዶ። በስ፣ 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 ሐዴኩም አልኩ። ዲመ ተሐዜነ ዐልከ። እለ ወለት ራየ። ሙሽ ቅርበት ዲበ፣ ስሜተ ሰሜከ ምን ገብእ ንሳልከ እግል ቅረጅቱ። እምበል እለ ሚ ብከ? እላመ ህግያ ትመስለኒ ከማል። ደሐን፣ ደሐን። ዮም ጸሓይ ክነ ዋድቀት እሊ። ፈጅር ላኪን ጸሓይ ዎሮትነ እግል ትፍገር ቱ። ሚ በህለትከ ቱ? ሸቅል ቤትከ አተለ። ተየልልኩም ወጋሪት ልምጽትኩም እለ ድገሞ እግልዬ። ትም በሎ። ያላ እንተ ብካ ገንብት። ያ ሰላም። ዜከ እንተ። አነ ዐም ዳሊ። እግል ረአየት ረአየት ሌጠ ማጥልዮ። ዕንከ ኢትረካ። ረአየት ከራከ ልርዋ። በሊድ ዋሕድ። ፍገር። ፈጋር ፍገር። ፍገር ያላ። ጊስ ፍገር። እንተ በዐል መሼደ። አነ ኖሼ እሲቼተ። ምን ምዶል? ቀደም እለ ፋረ ኢትቅበል መሼደ ልሊ። ፍገር ያላ። መላይ ካሬ ያላ ፍገር። ወእንተ ጅማዐት ካሬ። አነ ላቱ ይፈግር። ትለ ቤትከ ለትስሕበኒ ሒለት ህሌት። አነ በስ ይፈግር። ጀባ፣ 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 ጀባ። ድጋማ የንደ ለግያከ። አነ ትለ ቤትኮ ዐምደለ ለትስሕበኒ ሒለት ህሌት። ይፈግር ብለከ ህሌኮ። እት ቤቼ ለትስሕብ ሒለት ሌጠ ኢኮል ህሌት። እት ቤቼ ለጋፍታካመ ሒለት ክም ህሌት አምር። በርድ እካት። ያረን በርድማ ቀረር እግልካት። أعوذ بالله من الشيطان الرجيم. لا حول ولا قوة إلا بالله العظيم. ሰን ሕልም ጃይር ይርኤኮ ገብእ። لا حول ولا قوة، أستغفر الله العظيم. አደሮብ፣ ሐካ ተሰኒ ዲብ ሻሬዕ ምን ገንድል፣ ራየት ዘማንከ ኢኮኒ፣ ልትፈለ መርከብ እሊ። ግስ እንተ፣ ግስ፣ ውረድ እግል እንተ። ኤረያ፣ እሊ እግሉ ትብሊ ለህሌኪ፣ እግል ሕሰብ እቱ በክት ሀቢኒ። ዮም እግል ንሕሰብ በክት አለብናኒ። ዘመን ዲብነ ለሐስብ እለ። ኢቲበል ራይ። ያ እንተ ኢትከጅል? እንተ ከጅል ብዬ። አሃ፣ ደሐን፣ ደሐን፣ አነ እግል አፍሀመክ። ኩርሲ አዳም ብዲቡ። ወአነ አዳም ያነ? ኖስከ ተአምር። እት ልትባጽሐነ? ኮይስ። ወእንተ ሰራቅ እግልከ በሌዕ ውሰትሌ። ለስረቅመ እንተ አስረቅከነ ወእግል ንትርኤ ቱ። ግስ፣ ምን አሰርቀከ ህሌኮ አነ? እግል ንትርኤ ቱ እግልከ ህሌኮ፣ እግልከ በሌዕ ውሰትሌ። ደሐን ቱ፣ ምስል ህሌነ። ምን ልብል ለጀዋጥ? ናይ እሊ በናተ እንደ ዳገምከ እቡ ከማን ኢልትከለስኒ። ሚ ቱ እንደ አፍህመኒ? ንኡሽ እንደ አና ድካኖም ምስል አቡሁ ሸቄ ዐልኮ። አቡሁ ምኑ ወለዐል እግልዬ ለአምን ወፈቴኒ ሰበት ዐለ፣ ምስል አቡሁ እግል ለአትባእሰኒ ለኢወደዩ ወለኢፈዐለዩ ይዐላኒ። ሚ ወዴከ በህለት? እትዘከር መረት ሐቴ ምነ ደሪጅ ግሩሽ እንደ ነስአ ዲበ አነ ቀይሩ ለዐልኮ ከምቡለ ከረዩ። ወጌሰ ከእግል አቡሁ ክመ አነ ለሰረቅኮ እንደ ወደ ዳገመ እግሉ። አቡሁ ኢአምናኒ፣ ጀማል ወሌክነ ኢወዴን እንደ ልብል ሰማዕኩ። ወአነ እግለ ዋዳነ ሰበት ይዐለት ፋጃእኮ። ሚ ልብል ህለ? እቤ መጽአ ወለ ከምቡለ ሐቆ ረአው ግሩሽ ጸንሐት እቱ። ጀማል ወሌ፣ ክእነ ጸበረከ ይዐልኮኒ ቤሌኒ። ተአምሪ ያ ራየ፣ ክመ አምዕል ለሀለ ሐዘንኩ፣ ሐዘን አለቤኒ፣ መረ ሰምዔኒ። ወአዳም እምበል አማነት እግል ልሽገ ሰበት ኢቀድር፣ እበየ ለሸቅል ሐደግኩ። ልትርኢ ሌክ በሊት። ቀሪብ ቱ ወላሂ። ለትፈክረኪ፣ እሊ ለእግሉ ብዬ ማል፣ ምኑ እንደ ነስአኮ ለፈገርኮ እቡ ቱ ለእግለ አዳም ደግም። ኖስ ለወደይቱ ዮም ዲብከ ማስስ ህለ? ለትፈክረኪ። ሻመ መሕበር ራየት ለእግለ ሰፍፍ ፍግየ ለዐለት ጸልዐት ሐቆሃ ለሽዊት ዐባይ እግል ትግበእ ቱ። ሰእየት በቲክ እግል መሻክልከ በክት ኢህበት። ሰእየት ኢትብተክነ ጀማል። ሰእየት ለተህይብ ምን ደርኤከ እግልዬ ከማል። ጮሬሕ ፈርህቼ ከላስ እንደ ጸልመት መጽእ እለ። አነ ምን ጀማል እስክ አደ ለርኤኮ ወለ ሐበት አለቡ። ወምን ሻመመ ለአንቀሰያ ምኒ ወለ ሐበት ይህሌት። ካይን እስክ ካይነቲ ትፋትሐት በ እግል አተምረኪታ። አሚን ልትመሰል። አሚን ሄኑ ገብእ ወኢገብእ። ላኪን ራየት ሕቼ ለህግያይ አትበአስ መስል። አነ እንቲ እግል ትትከይኒ ሐዜን። እዜመ ብራሐ ክም ቀዳምኩ ታብዒ። ደሐን ትንዐም ሐቼ። ምስሌነ ኢኮን፣ ኩሉ እግል ንርአዩ ቱ ብራሐ ምን ቱ ለካይን ወምን ቱ ለአሚን። እንሻአላህ። ቅስመትከ እግለ ገይስ ምንከ አለቡ። ኩሉ ለትማጨሩ አስክ ኢወሐድካሁ ብጠፉከ ሀለዮቱ ተፈጡ በህለት ኢኮን። ኢናይከ ሐቅ ብዲቡ ምን አፍ ወድቅ። ሰበት እሊ እብ ታጼ ትሬመተከ በህለት ኢኮን። ስብር በስ ወደ እንተ። እንተ ለትሰኒ ሌከ። ላኪን ከንቶ። አብራየት፣ ሕነ ክም ንያትነ ምን ገብእ እግልነ ህዳይ ሻፍግ ነሐዴ። ፍጉር ክመ ትብለ ለሌከ ደሐን ትግበእ። እት እዴና ቱ ወምን መዳላይና ቱ ለነሐድዱ። ክመ አምረ ለሌከ እም ወለት መዳላያ ወአሽካላ ብዙሕ ቱ እንዲኢኮን እብ ጀሀትነ ሐቴ እሉ በስ። ሰላም ዐለይኩም ያ ከማል። መርሐባ ዐለይኩም ሰላም። ሐዴከ ዐልኮ መለሀይ። እንሻአላህ ኼር ማ ዐለ። እንተ ዓቅል እንተ ወፋህም እንተ። እሊ መለሀይከ ምከሩ። ለእሲት ምን እለ ዮም እሲት ሰብ ጋብአት ህሌት በሉ። ሰማዕኒ ህሌከ? እዘን እግልከ ሳምዕ አለብዬን አነ። ሰማዕኒ መስለኒ ደሐን ቱ። አና እብ ረአዬ ዲብሊ ግማደ ሓር 27 ቱ፣ እግል ክነ ጠዳሌታት ሐይስ እብል። በርከት ትግባእ ዲበ፣ እበ ንጽባጣ ወኢዐሬነ ምን ገብእ፣ ለዲበ ዐሬነ ዐቅድነ እንወዴ። በርከት ወደሐን ወሰላም ሊዳየ እግልነ። እንሻለ ረቢ በርከት ወደ ዲበ። ወልኼር ምን አቅጣር አላህ ሕሴን። ራይት ሕቼ፣ ደሐን ሻፍግ እተ ለቤለኪ ህለ፣ ሐቴ ኢትፍርሂ። ከእንተ አኼር ሕቼ፣ አና ደሐን መስለቼ ይለ ኖሱ። ምን በትኪ ዲበ ለሐይስ፣ ምስል ጀማል ህደጊ ዲበ። ያአላህ። አስተግፊሩላህ አልዓዚም። ሀሎ፣ ናፈ ያለክ? ተማም። ንዕመት ትስእልት ዲብ ይዐለት። ለጅማዐት ፋግራም ሰበት ሀለው፣ እስእልቼ ዐለት ፋግራም ሀለው ቴለተኒ፣ እንተ እብ ሸፋግ ምጽ። ተማም። ጠዋሊ ጠበረከ ሌክ ሐቢቢ። መሳፊራ። እት ሄራር ሐያት ሕሳን ዐላ ወማከይ ሕሳን ስለል ውድት ክል ወሰብ ወሴፋቱ ዲብ ገበይ። ወማከይ ስለል ጭዊት ወጎማት አሸክፋከ ምን መርበይ። እት መንበረት ሐያት ፍንቲት ህሌት ወቲላ ወድንያ ምን በዲራ ብዙሕ ማሳጢራ። እት ሄራር ሐያት ሕሳን ዐላ ወማከይ ሕሳን ስለል ውድት ክል ወሰብ ወሴፋቱ ዲብ ገበይ። ወማከይ ስለል ጭዊት ወጎማት አሸክፋከ ምን መርበይ። ቅስመት ዶል ጀምዐካ ሰብ ሻም ገብእ መታሊት ወዶል ፈናቴካ በንበነ ገብእ ቀበሊት።